ยาตนาบ่คิดคิดนำมาอย่างเนาะว่าอีตรงที่มาด้วยที่ไว้ส่งนี่แหละบ่รู้เลยคลั่นเลยก็ตะเมียดีนี่ชุดนี้บ่รู้เลยล่ะแค่นั้นแหละนี่ก็เยอะไปว่าตะเมียอ่ะตะเมียโอนี่ก็เปียนุนี่แหละฮะตะเมียท่องว่าเจ้าเสียชื่อเสียกูนี่ก็ยောက်ตัวไปแล้วอะเปียดีอย่างนั้นเนาะแล้วก็ตะเมียพิเศษเนี่ยจริงยาล่ะโอ้ชิตอเมงเงินโหอ่ะดีตะเมียดีไซน์ ဒီကတော့ဒါဆိုင်ဖို့ပြပါပါတော့ကိုဖုံးမြတ်သူကနေပြီးတော့နွေကိုကန်းလန့်နေအဲ့ဒီအချိန်မှာနွေကလည်းလုံးဝမမြင်ဘူးသူကအချိန်မလာဘူးရိုက်မယ်ပေါ့ဘာလို့လဲဆိုတော့နွေအဲ့လိုမျိုးအသက်ဆံလေးရိုက်ချင်တယ်ဝါသနာပါတယ်အဲ့ဒီခေတ်ကအသက်ဆံလေးနေနွေဝတ်ချင်တယ်ပေါ့နော်အဲ့ဒါနဲ့နွေရိုက်ဖြစ်သွားတယ်ပြီးတော့ဒီရောက်တော့နွေကိုမိကက်ကပေါ့ထောင်းလုံးပေါ့နော်သူတိချားလေးပြင်ဆင်ပြီး
ก็ยาสัตว์สิจ้าได้ปุ๊บนี่ลาတော့มั้ยรู้ทีเนี่ยติล่ะมันๆเนาะเลยดาเลยยกกลับมาแล้วชิลุซ่าได้กลับมาอ๋อตะมี้น่ะเนี่ยก็ดูเลยแหละโอเคป่ะสิอ่ะจินุก็ป่ะสิตะมี้อ่ะกูจ้องตัดนี่ล่ะอ๋อจ้องตัดอ่ะดิอะตักก็บ่าวสิตัวไปแหละ 1980ခုနှစ်ကဂျန်နာမုံခေခေနောက်မှရပါတော့ဒီစတုံးအပြင်ဆင်လေးဆိုလို့ရှင်လေသူကစတုံးလေးမောက်မောက်ကလေးထုံးနေလေအဲ့လိုမောက်မောက်ကလေးဒီဘက်အရှိလေးကိုချက်ချက်လေးရဆိုတာဒါအပြိုလေးတွေပေါ့နော်အဲ့နောက်ကိုလည်းရောက်သွားရင်တော့အိုးပေါ့နော်အဲပြီးတော့စမိတ်ချလို့ရှင်လေဒါညာဘက်ကိုချတယ်ဆိုလို့ရှင်မင်္ဂလာယူတယ်ဆိုတော့ပုံစံမျိုးလေးတက်ရောက်တယ်ပေါ့ဘယ်ဘက်ကိုချတယ်ဆိုလို့ရှင်ဒါအမြင်လာပ
Kau ni sekarang tak cik jawab. Kau tu bilik apa ni ni? Tidak. Biar lo, atau kau ni tahu ni.